ଆରେ ଯଦି ଚାଲି ଯାଉଛୁ ମତେ ସାଙ୍ଗେ, ଯଦି ଚାଲି ଯାଉଛୁ ମତେ ସାଙ୍ଗେ, ଜନମ ଗଲା ମାକେ କେବେ ଠକି ଯାଇବେ। ମତେ ଛାଡ଼ି ଆଖି ଅବୁଝାକୁ ଲୁହ ବୋଝା, ଆଖି ଅବୁଝାକୁ ଲୁହ ବୋଝା। ଆଗୋ ବାବୁ, କାହାର ଚିନ୍ତା କଲ? ପିଲାମାନଙ୍କୁ କାଇଁ କହୁଛ? ପାଞ୍ଚଟା ପିଲା ନା ଥିଲେ ଆମେ ଚଲମା କାଏଁ? ଇତାକୁ ଯେତ୍କି ପାରୁଛ ଖୁଆଇ ପିଆଇକିରି ନିଅ। ସେଟା ବନେ। ହଁ। ଆଠୁ ଚିଆବା ଗଲା, ହେନ୍ତା ବୋଇଲେ ହେବା। ଓହୋ। ହଁ। ଖୁଆଇ ପିଆଇ ଟିକେ, ହଁ। ମୋଟା ଗୋଡ଼ ଟିକେ ଛାଡ଼ ହେବା। ହଁ। ଆର୍ ଯଦି ଭୁକା ସୁସେ ସବୁଦିନ ନଉଛ, ଦୁର୍ବଳିଆ ବାଧ୍ୟ ହେବେ। ବାଧ୍ୟ ହେବେ। ହଁ। ତୁମେ ମୁଢ଼ି ଆର୍ ଉଏଲ ଖୁଆଉଛ ଖାଲି, ଜଣା ପଡୁଛି। ହଁ। ଆର୍ କିଛି ନାଇଁ, ଜଣା ପଡିଗଲା ନା। ଏ ବିଲେ। ପ୍ରତି ଶବ୍ଦକେ କହେମା, ପ୍ରତି ଉତ୍ତର ଦେମା, ଗାଲି ଲାଗବାର ନାଇଁ। ଆମର ହୁତମା ବାବୁ, ତୁମେ ଯେନ୍ କହେଲ, ଯେତେବେଳେ ପଲାଲା, ଆମର ଭାଇ, ଆମର ଉମେଶ ବାବୁ ବର୍ତ୍ତମାନ ବଜାଉଛନ୍। ହଁ। ସେ ବୋଇଲେ, ମୁଇଁ ତୁମର ସାଙ୍ଗେ 20 ବରଷ ବଜାମି ବୋଲି ଆଶାଟେ କରିଛେଁ। ହଁ, ହଁ। ବୋଇଲେ ଆମର ଭାଇ ବୋଇଲେ, ହଁ। ତୁମେ 20 ବରଷ ଯାକ କେନ ବଞ୍ଚବ, ମରିଯିବ ବୋଇଲେ। ହଁ, ହଁ। କିଛି ନୁହେଁ ସେ। ହଁ। ଆରେ ମୁଇଁ ଯଦି ମରିଯିମି, ହଁ। ଧରତୀ ମାତା ଘରେ କାନ୍ଦବା। ହଁ। ହଁ। ମୋର୍ ଛୁଆଟେ ଥିଲା। ହଁ। କୀର୍ତ୍ତନ ଗାଉଥିଲା। ହଁ। ହେଲେ ତୁଇ ମରିଗଲେ କାଁ ବୋଲବି? ହଁ। କାହାକେ ପୁଡ଼ିଆ ଗୁଟେ ନାଇଁ ଦିଏ, ବନେ ହେଲା ବୋଲବି। ହଁ, ହଁ। ବାଲିଆ ପିଲାକୁ ଟିଫିନ ଗୁଟେ ନାଇଁ ଦିଏ, ମରେ ହେଲା ମରିଗଲା ବୋଲେ। ହଁ। ଇହାଦେ ପିଲାମାନଙ୍କୁ ନଉଥିଲା କେନକେ ଆଗଲପୁରକେ, କେନକେ ଗୁଟ ଦେଖେଇ ନଉଥିଲା। ହଁ, ହଁ, ହଁ। ଇ ତାର ଗୁଣା ଚାଲି ବି ନାଇଁ ପାରତେ କିନି। ହଁ। ଇ ବିଚରା ଥରେ ଦୁଇ ଥର ଯାଇଛେ। ହଁ, ହଁ। ଆରୋଗ୍ୟ ହେଇଛେ। ହଁ। ଆରେ ପିଲାମାନଙ୍କୁ କାହିଁ କହୁଛ ତୁମେ? ହଁ। ପିଲା କନ୍ନିକେ ନାଇଁ ଯାଅ। ହଁ। ଇହାଦେ ବିଶ୍ୱ ହନୁମାନ ଜନମ କଲ। ହଁ। ଆରେ ବଜ୍ର କାଛଟା ପିନ୍ଧିକିରି ଜନମ ନେଇଥିଲେ। ହଁ। ରମ୍ଭା ଫଳ ସଦୃଶ ଦେବଦେବ ମହାଦେବ ନେଇଥିଲେ। ହଁ। ମହାଭାରତ ବନ ପର୍ବ ପ୍ରମାଣ କଲେ। ହଁ। କାକ କାକି ବଲି। ହଁ। ଭଲ୍ଲୁକ ଭଲ୍ଲୁକି। ହଁ। ହଂସ ହଂସିନୀ। ହଁ। ମହାଭାରତ ବନ ପର୍ବ ଦେଖବ ଭାଇ। ହଁ। ଇଟା ମୁଇଁ ମେଲାତିଆ କୀର୍ତ୍ତନ ନାଇଁ କରବାର ବୋଲି ଭାବ। ହଁ। ବପୁଙ୍ଗିଆ ଜିନିଷଟେ ନାଇଁ ଜାନଲେ କେନ୍ସି ପେଣ୍ଡାଲରେ ନାଇଁ କହେ। ହଂସ ହଂସିନୀ, ହଁ। ଶୁକ୍ଲାମ୍ବୁଜି ହଂସ ଜନ୍ମ ନେଇଛନ୍। ହଁ। ମହାଭାରତ ବନ ପର୍ବ ଦେଖବ, ହଁ। ନାହେଲେ ମତେ ସକାଲୁ ଫୋନ କରିକିରି ଉଠବ। ହଁ, ହଁ। ତୁଇ ମିଛ୍ କହେଲୁ ସବାତି ବଲବ। ଆଜି। ଆର୍ ଗୁଟେ କଥା, ଗୁରୁ ରମ୍ଭା ଫଳ ସଦୃଶ ବାବୁ। ହଁ। ବଜ୍ର କାଛଟେ ଖାଇଥିଲି। ଆଚ୍ଛା। ହନୁମାନ ଜନ୍ମ ନେଲେ ଅର୍କବାର, ହଁ। ରହେବାର ଦିନେ। ହଁ। ତୁମେ ତ ବୋଲଛ ମଙ୍ଗଳବାର ଦିନେ। ହଁ। ହଁ, ହଁ, କହ। ଯେ ମୁଇଁ କହେଲି, ହଁ। ଗୁଟେ ହିସ୍ଟେ ଦେଇନଉଛେ ବୋଇଲି। ହଁ, ହଁ। ହିସ୍ ବେଲେ ତମକୁ କାଣା ଜଣା ଅଛେ କି ନି? ହଁ। ଗୁଟେ ତମକୁ ରାସ୍ତାଟେ ଦେଖେନଉଛେ ବୋଇଲି। ଦେଖାଉଲୁ। ହସ୍ତିନାପୁରରେ ସେ ନାରୀ ଥିଲା। ହଁ, ହଁ। ଯୁବତୀଟା। ହଁ। ସେଟା କିଏ କହବ ବୋଇଲି। ହଁ। ଏତ୍କି ବି ରାସ୍ତା ଦେନି, ଆଗକେ କାଁ ହେଲେ କହେମି ହୋ ଗୁରୁ। ହଁ। ଫେର୍ ଗୁଟେ ପିରିୟଡ଼ ଟାଇମ ଦଉଛେ। ହଁ। ହସ୍ତିନାପୁର ବିଲକୁଲ କହେମି ଆର୍ ପ୍ରମାଣ ଦେମି ପୁରା। ହଁ। ହେଟା ପ୍ରମାଣ ଦେଇଦେଲା ପଟି ନିଆ ତା। କହେମି, କହେମି, ସକାଳ ପାଇ ଯେନ୍ ବାହାଘର ବସି ଏଟା ମତେ ନାଇଁ ଭଲ ଲାଗେ। ତୁଇ ତ କହେବୁ, କହେବୁ। ତମକୁ କହିଲେ ପଚନା ହୁଏ। ହଁ, ହଁ, ହଁ। ହେ କଥା ଆଲୋଚନା ନାଇଁ କରବ ଯଦି ନାଇଁ କହେବ। ହଁ, ହଁ, ହେଲେ ଅଲେଖ ବାକ୍ୟ ମୁଇଁ ତୁମେ ନାଇଁ ଜାନି ବୋଲି ନାଇଁ କହେବା। ହଁ। ବୁଝିଲ? ହଁ। ଜାନିଥିଲେ କହେତ। ପହଲା ମୁଇଁ ନାଇଁ ଜାନି ବୋଲି ସ୍ୱୀକାର କରିନି, ହେଲା। ବେଶ। ହଁ। ବୋଲୋ ପ୍ରେମ ସଙ୍ଗେ କବା। ହରି ବୋଲ। କେନ୍ନା ଅଛେ? ଯଦି ଏଥି କଥା ନା ଲଉଟାବାର ଅଛି, କାହିଁ ଇତରା ବୁদ্ধି ସେ କଥା? ହଁ। ନା ହୋ। ସତ୍ କଥା। ପିଲାମାନେ, ଗାମା ଗୁଟେ ଗୋପଲୀଲାର ପଦଟେ ଗାମା। ହଁ। ବୁଝିପାରିଲ କି ନି? ହଁ। ହେଲୁ ଏଡ଼େ ମନ ମଟୁଆରେ, ମନ ମଟୁଆ, ଗୋକୁଳ କଳଙ୍କ ହଟିଆ। ହେଲୁ ଏଡ଼େ ମନ ମଟୁଆରେ, ମନ ମଟୁଆ, ଗୋକୁଳ କଳଙ୍କ ହଟିଆ। କେନ୍ନା ଅଛେ? ହଁ। ନାଇଁ, ନାଇଁ, ହେଟା ନୁହେଁ। ହେଟା କଥା କହେବାର ଯଦି ତମର ନାଇଁ ଥାଇ, ସେ କଥାକେ ନାଇଁ ଇଚରାବ। ଅଲଗା କଥା କହେବ। ବେକାର ସେ କଥାକେ ଇଚରାଉଛ ତମେ। ନାଇଁ, ପୁରା କହିନେଇଥିଲି ହୋ। ହଁ। ନୂଆ ନୂଆ କଥାବାର୍ତ୍ତା କହ, ଗୁଟେ ଦି ସକାଳ ପୁଆ। ହେନ୍ତା କହ ନା କହେବ। ଆରେ ହେଲୁ ଏଡ଼େ ମନ ମଟୁଆରେ, ମନ ମଟୁଆ, ଗୋକୁଳ କଳଙ୍କ ହଟିଆ। ହେଲୁ ଏଡ଼େ ମନ ମଟୁଆରେ, ମନ ମଟୁଆ, ଗୋକୁଳ କଳଙ୍କ ହଟିଆ। ହେଲୁ ଏଡ଼େ ମନ ମଟୁଆରେ, ମନ ମଟୁଆ, ଗୋକୁଳ କଳଙ୍କ ହଟିଆ। ମୁଇଁ କାଁ କରି, ଗୁଟେ ଗାନା ଯାଇଦେବ ହୋ ବୋଲସି, ଇ ଫେଲ୍ ମାରବାର୍ ଲାଗି। ବୁଝିଲ? ଗୁଟେ ଗାନା ଯାଇଦେବ, ତାପରେ ଯାହା କହେବ କହେବ। କେନ୍ତା ଅଛେ? ଆରେ ଭୁଲି ଗଲୁ କାଲି କଥା କି ମନରୁ, ଭୁଲି ଗଲୁ କାଲି କଥା କି ମନରୁ। ରୂପାଲୀ କଥାକୁ ମନରୁ। ମା ଯଶୋଦା କହୁଛନ୍, ହଁ। ତୋତେ ପିଟିଥିଲି ମୁଇଁ, ପିଟିଥିଲି ମୁଇଁ। ଆରେ କଛାତିଆ ଗୋକୁଳ କଳଙ୍କ ହତିଆ। ହେଲୁ ରେ ମନ ବଟୁଆ ରେ, ମନ ବଟୁଆ, ଗୋକୁଳ କଳଙ୍କ ହତିଆ। ହେଲୁ ରେ ମନ ବଟୁଆ ରେ, ମନ ବଟୁଆ, ଗୋକୁଳ କଳଙ୍କ ହତିଆ। ପିଲାମାନେ, ହେଲେ କେନ୍ତା ଅଛେ? ଆରେ ହେଲୁ ଏଡ଼େ ମନ ମତୁଆ ରେ ମନ ମତୁଆ, ଗୋକୁଳ କଳଙ୍କ ହତିଆ। ହେଲୁ ଏଡ଼େ ମନ ମତୁଆ ରେ ମନ ମତୁଆ, ଗୋକୁଳ କଳଙ୍କ ହତିଆ। ହେଲୁ ଏଡ଼େ ମନ ମତୁଆ ରେ ମନ ମତୁଆ, ଗୋକୁଳ କଳଙ୍କ ହତିଆ। ହେଲୁ ଏଡ଼େ ମନ ମତୁଆ, ମନ ମତୁଆ, ଗୋକୁଳ କଳଙ୍କ ହତିଆ। ହେଲୁ ଏଡ଼େ ମନ ମତୁଆ ରେ ମନ ମତୁଆ, ଗୋକୁଳ କଳଙ୍କ ହତିଆ। ହେଲୁ ଏଡ଼େ ମନ ମତୁଆ ରେ ମନ ମତୁଆ, ଗୋକୁଳ କଳଙ୍କ ହତିଆ। बोलो प्रेम से एक बार। ହରି ବୋଲ। ଏ ବାବୁ, ତୁଇ ତ ଦେଖୁଛୁ ପିଲାମାନେ କେନ୍ ପଥରେ ଆଇଛନ୍, ତୁଇ ହେନ 20ଟା ବାଇନା ବଜାବାର କାଣା ଅଛି? ବାଜନା ନା ବଜାବାର କାହିଁ ଆଇଛେ ମୁଇଁ ଇନକେ ହୋ ଗୁରୁ? ହଁ। ତଲେ ବସମି କା ମୁଇଁ? ଆଚ୍ଛା, ଆଚ୍ଛା। ହେନ କେନ୍ ରେଥାର ବାଜନା ମାନେ ପଡ଼ିତା ଦେଖି ତ ଟିକେ ସେତ୍କି। ହଁ, ହଁ। ତମେ ତ ମଜନା ଟିକେ ବଜାବାର ନେ, ପରିଶ୍ରମ କରବାର ନେ ଆଜକାଲ ଗାହକ ମାନେ। ହଁ। ଏ ବାବୁ, ଆମର ଭାଇ ତ ଗୁଟେ ଗାଇଥିଲେ ଅପରା ସଙ୍ଗଟେ, ହଁ। ଟାଇଟେଲ ସଙ୍ଗଟେ ଗାଇଥିଲେ। ହଁ। ଆମେ ଗୁଟେ ଗାମା, ହଁ। କୋଣାର୍କ ଗଣନାଟ୍ୟରୁ ଆଇବା। ହଁ, ହଁ। ପିଲାମାନେ। ଓଇ। ବେଲେ ବେଲେ ଲୋଭ ଏଠି ଜାଗା ବଦଲାଏ। ଏ ପିଲେ, ଓଠ ତଳେ ଲୁଚିଥିବା ହସ ଧୋଇ ଦିଏ। ବେଲେ ବେଲେ ଲୋଭ ଏଠି ଜାଗା ବଦଲାଏ। ଓଠ ତଳେ ଲୁଚିଥିବା ହସ ଧୋଇ ଦିଏ। ଏଠି ଜୀବନର ମାନେ ଚୁକ୍ତି, ଏଠି ଜୀବନର ମାନେ ଚୁକ୍ତି, ବିନା କାରଣରେ ହୁଏ ଯୁକ୍ତି, ବିନା କାରଣରେ ହୁଏ ଯୁକ୍ତି। କିଏ ଜାଣେ କେତେବେଳେ ଆରେ ଦଇବ ଦବ ରେ ସଜା। ଆଖି ଅବୁଝାକୁ ଲୁହ ବୋଝା, ଆଖି ଅବୁଝାକୁ ଲୁହ ବୋଝା, ଆଖି ଅବୁଝାକୁ ଲୁହ ବୋଝା, ଆଖି ଅବୁଝାକୁ ଲୁହ ବୋଝା। ଏ ବାବୁ, ଆଜ୍ଞାମାନେ ସଭେ ବହି ପଢ଼ିଛନ୍, ମହାଭାରତ ବନପର୍ବ ସଭେ ପଢ଼ିଛନ୍, ବୁଝିପାରିଲୁ କି ନି? ବେଲେ ବେଲେ ଲୋଭ ଏଠି ଜାଗା ବଦଲାଏ, ଓଠ ତଳେ ଲୁଚିଥିବା ହସ ଧୋଇ ଦିଏ। ବେଲେ ବେଲେ ଲୋଭ ଏଠି ଜାଗା ବଦଲାଏ, ଓଠ ତଳେ ଲୁଚିଥିବା ହସ ଧୋଇ ଦିଏ। ଏତେ ଜୀବନର ମାନେ ଯୁକ୍ତି, ବିନା କାରଣରେ ହୁଏ ଯୁକ୍ତି। ଏତେ ଜୀବନର ମାନେ ଯୁକ୍ତି, ବିନା କାରଣରେ ହୁଏ ଯୁକ୍ତି। କିଏ ଜାଣେ କେତେବେଳେ, କିଏ ଜାଣେ କେତେବେଳେ ଦଇବ ଦେବ ରେ ସଜା। ଆଗ ବାବୁ, କାଣା ଚିନ୍ତା କଲ? ପିଲାମାନଙ୍କୁ କାଇଁ କହୁଛ? ପାଞ୍ଚଟା ପିଲା ନା ଧରିଲେ ଆମେ ଚଲମା କାଏଁ? ଇତାକୁ ଯେତ୍କି ପାରୁଛ ଖୁଆଇ ପିଆଇ କରି ନିଅ। ସେଟା ବୁନେ। ହଁ। ଆଠୁ ଚିଆବା ଗଲା, ହେନ୍ତା ବୋଇଲେ ହେବା। ଓହୋ। ହଁ। ଖୁଆଇ ପିଆଇ କରି ନେଲା ଟିକେ। ହଁ। ମୋଟା ଗୋଡ଼ ଟିକେ ଛାଡ଼ ହେବା। ହଁ। ଆର୍ ଯଦି ଭୁକା ଶୋଷେ ସବୁଦିନ ନଉଛଲେ ଦୁର୍ବଳିଆ ବାଧ୍ୟ ହେବେ। ବାଧ୍ୟ ହେବେ। ହଁ। ତୁମେ ମୁଢ଼ି ଆର୍ ଉଏଲ ଖାଉଛ ଖାଲି, ଜଣା ପଡୁଛି। ହଁ। ଆର୍ କିଛି ନାଇଁ, ଜଣା ପଡିଗଲା ନା। ଏ ବୋଲେ, ବିଷୟ ହେଲା କେନ? ହଁ। ଭାଇ ରେଲେ ନା ହୋଏ। ହେଁ? ମହାଭାରତ ବନ ପର୍ବ। କେନ୍ତା ଅଛେ? ବ୍ୟସ୍ତ ବ୍ୟସ୍ତ ହୁଏ କନ୍ୟା ଲୋଟଇ ଧରଣୀ, ଲୋଟଇ। ମତେ ଛାଡ଼ି କେନ୍ତା। ଆଚ୍ଛା। ଆଚ୍ଛା। ଆଚ୍ଛା, ଆଚ୍ଛା, ଆଚ୍ଛା। ହେ ଟିକେ ବଲବ ବେଲେ ହଉଛେ। ଆମେ ମାନନୁ। ଆସିରେ, ଆରେ ଯଦି ଚାଲି ଯାଉଛୁ, ମତେ ସାଙ୍ଗେ, ଯଦି ଚାଲି ଯାଉଛୁ, ମତେ ସାଙ୍ଗେ, ଜନମ କଲା ମାକେ କେବେ ଠକି ନାଇଁ ଦେବୁ। ମତେ ଛାଡ଼ି କେନ୍ତା ଚାଲିଯିବୁ। ମତେ ଛାଡ଼ି କେନ୍ତା ଚାଲିଯିବୁ। ମତେ ଛାଡ଼ି କେନ୍ତା ଚାଲିଯିବୁ। ଗୁଟେ ଭଲ୍ ଖୁସି ଲାଗଲା, କାଣା ତମର କଥା ଜାନିଛ? ମୁଇଁ ତମର ସାଙ୍ଗେ 20 ବରଷ ବଜାବାର୍ ଲାଗି ଆଶା କରୁଛେ, ବଜାବାର୍ ଲାଗି। ହଁ। କିନ୍ତୁ ଯଦି ବଜାବ, କେତେ ଜିନିଷ୍ ଜାନବାର୍ ଲାଗି ନା ହେଲେ ନା ହୋଇ। ବର୍ଷେ ମତେ ପୁରୁଛେ ତମର ସାଙ୍ଗେ ବଜାବା। ରିପିଟ୍ ନାଇଁ କରବ। କ୍ୱେଶ୍ଚନ୍ ଦେଖ, ବହି ଦେଖ, ଗୁଟେ କ୍ୱେଶ୍ଚନ୍ ଗୁଟେ ପେଣ୍ଡାଲ ପଡୁଛି। ହଁ। ନୂଆ ନୂଆ ଜିନିଷ୍ ମାନେ ବାହାର କର। ଛାଡ଼ି ନେମି। ସେଟା ହଉଛେ ପପୁଙ୍ଗିଆର କାୟଦା। ହଁ। ହେଁ? ନାଇଁ, ବହି ଦେଖବାର ପଡବା ନାଇଁ। ଛାଡ଼ି ନେବ। ନା, ହେଟା ଛାଡ଼ି ନେମି କେଁ? ହଁ, ହଁ। ଛାଡ଼ି ନିଅ। ହସ୍ତିନାପୁରରେ କିଏ ଥିଲେ? କିଏ ଥିଲେ? ଦ୍ରୌପଦୀକେ ଯେତେବେଳେ ବସ୍ତ୍ର ହରଣ ହଉଥିଲା, ହଁ। ସେ ସମୟକେ, ହଁ। ଶିବ ପାର୍ବତୀ ବି ହଲି ଯାଇଥିଲେ। ହଲି ଯାଇଥିଲେ। ରାଧା କୃଷ୍ଣ ବି ହଲି ଯାଇଥିଲେ। ହଁ। ପାର୍ବତୀ ମାତା ବି ହଲି ଯାଇଥିଲେ। ହଁ। ହସ୍ତିନାପୁର ବି ହଲି ଯାଇଥିଲେ। ହଲିଥିଲା। ବ୍ରହ୍ମଦେବ ବି ହଲି ଯାଇଥିଲେ। ହଁ। ସେ ଗୋଟେ ଯେତେବେଳେ ଠିଆ ହେଇଥିଲେ, ହଁ। ଦ୍ରୌପଦୀ। ଦ୍ରୌପଦୀ। ଯେତେବେଳେ ବସ୍ତ୍ର ହରଣ ହଉଥିଲା, ବିଲକୁଲ ନା। ସେ ସମୟକେ ନା ହଲିଥିଲେ। ବେଶ। ହଁ, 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 ହଁ। ବୁଝିଲ କି ନି? ଯେନ୍ଟା ପୁରାଣ କହୁଛି। ହଲି ଯାଏ ବେଲେ କହ। ହଁ। ହଲି ଯାଏ। ଦ୍ରୌପଦୀ ବିଲକୁଲ ନା ହଲି। ଦେଖ। ଆସିରେ, ପିଲାମାନେ, ଆରେ ଦୁଇ ଦିନିଆ ରଙ୍ଗ ଭରେ ଲଙ୍କା ଛାଡ଼ି ଯାଇଥିବୁ। ଦୁଇ ଦିନିଆ ରଙ୍ଗ ଭରେ ଲଙ୍କା ଛାଡ଼ି ଯାଇଥିବୁ। ଦୁଇ ଦିନିଆ ରଙ୍ଗ ଭରେ ଲଙ୍କା ଛାଡ଼ି ଯାଇଥିବୁ। ତୁଇ ବଞ୍ଚିତ ବଞ୍ଚିଥିବୁ ରେ ଗୋରା, ଗୋରା। ମତେ ଛାଡ଼ି କେନ୍ତା ଚାଲିଯିବୁ ଗୋରା, ଗୋରା। ମତେ ଛାଡ଼ି କେନ୍ତା ଚାଲିଯିବୁ ଗୋରା, ଗୋରା। ମତେ ଛାଡ଼ି କେନ୍ତା ଚାଲିଯିବୁ। ଇଆଡ଼େ ସଚୀ ମାତା କାଁ ବୋଲଛନ୍? ପିଲାମାନେ, ତୋତେ ପାଇ ଧନ କେତେ ଜପ୍ ତପ୍ କରିଛେଁ ମୁଇଁ, ତୋର୍ ବିନେ ଧନ ଛନେ ରହି ନାଇଁ ପାରେ ମୁଇଁ। ତୋତେ ପାଇ କେତେ ଜପ୍ ତପ୍ କରିଛେଁ ମୁଇଁ, ତୋର୍ ବିନେ ଧନ ଛନେ, ତୋତେ ପାଇ ଧନ କେତେ ଜପ୍ ତପ୍ କରିଛେଁ ମୁଇଁ, ତୋର୍ ବିନା ଧନ ଛନେ ରହି ନାଇଁ ପାରେ ମୁଇଁ। ଦିନୁ ଦିନକେ ଆର୍ ଟିକେ ଟିକେ ରାଜୁ ଭଲ୍ ବଜଉଛେ, ଜାନିଛ? ହଁ, ହଁ। ଦିନୁ ଉତ୍ସାହ କର୍ମା, ନାଇଁ ଜାନୁଥିଲେ ବି ବେଲେ କେନ ପିଲାକୁ ତୋରଟା ନାଇଁ ହେବା ବେଲେ ଆରେ ଦିନେ ପିଲା ହେବି। ହେଁ? ନାଇଁ ଆସ। ହଁ, ହଁ, ହଁ। ଆରେ ସାଙ୍ଗ ସାଥୀ ଭାଇ ବନ୍ଧୁ ଆରେ ପଲାବୁ। ସାଙ୍ଗ